ဢဝ် တႃႇၵွင်ႈၶႂ်ႈယၢၵ်ႇၶႃႈၼေႃႈ။ လႆႈယဝ်ႉၶႃႈ တႃႇၵွင်ႈဢူၼ်ႈလႆႈယဝ်ႉၶႃႈ။ မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈၶဝ်ႈသူႇလၢႆးၵၢၼ် ၶူဝ်းတႆးၶႃႈ။ ၶူဝ်းတႆးၶႃႈၼႃႇ။ ဝၼ်းၼႆႉႁဝ်းတေမီးယင်ၶႃႈ။ မေႇၼူး မူသၢမ်ၸၼ်ႉၶႃႈ။ ဝၼ်းၼႆႉႁဝ်းမီးမူသၢမ်ၸၼ်ႉယၢင်ႈၼႆၶႃႈၼႃႇ။ ႁဝ်းတေမႃးသဵပ်ႇမႆႉၼႆၶႃႈၼႃႇ။ ယဝ်ႉႁဝ်းတေႁဵတ်းၸိူင်ႉႁိုဝ် တေပႂ်ႉၸွမ်းၼႆၶႃႈၼႃႇ။ တေၶၢတ်ႇၼႆၶႃႈၼေႃႈ။ ၼႆၶႃႈ ၼမ်ႉၸိမ်ႉသၢမ်ရူတ်ႉၶွင်ၶႃႈၼၼ်ႉၶႃႈ။ ၼႆၶႃႈ ၼႆၶႃႈ ၶိူင်ႈမၼ်း မၼ်းလႆႈၽိူမ်ႉမႃးထႅင်ႈမေႇၼူးၶႃႈၼေႃႈ။ ၼမ်ႉၸိမ်ႉႁဝ်း ၼမ်ႉၸိမ်ႉၸႅဝ်ႇၶႃႈၼေႃႈ။ ဢူဝ်ႇၶေႇ ၶႃႈ မီးသွင်မဵဝ်းၼႆၶႃႈၼႃႇ ၼမ်ႉၸိမ်ႉႁဝ်းမၼ်းၼႆႉ သွင်မဵဝ်းၶႃႈ။ ၵပ်းမူသၢမ်ၸၼ်ႉယၢင်ႈၼႆၶႃႈၼႃႇ။ ၵမ်းႁဝ်းတေႁဵတ်းၸိူင်ႉႁိုဝ်ၼႆ ပႂ်ႉၸွမ်းတူၺ်းၶႃႈၼႃႇ။ ဢူဝ်ႇၶေႇၶႃႈ ၶၼ်ႈတွၼ်ႈလႅၵ်ႈႁဝ်း ႁဝ်းတေမႃးတူၺ်း ပီႈၸၢႆးလူင် မၵ်းၼိူဝ်ႉၶႃႈ လႄႈၵေႃႈ ႁဝ်းတေသဵပ်ႇၼိူဝ်ႉၸိူင်ႉႁိုဝ်ၼႆ ၸွမ်းတူၺ်းၶႃႈၼေႃႈ။ ၸွမ်းတူၺ်းၶႃႈၼႃႇ။ ဢဝ်ၶႃႈ ၶၼ်ႈတွၼ်ႈလႅၵ်ႈႁဝ်းၵေႃႈတေမီးယၢင်ႇလၢႆၶႃႈ ႁဝ်းတေမၵ်းသႂ်ႇၵိူဝ်ၼမ်ႉပႃ လႄႈၵေႃႈ သွတ်ႉႁွႆ ၵႂႃႇၼၼ်ႉၼႃႇ ၸွမ်းတူၺ်းၶႃႈၼႃႇ။ ဢူဝ်ႇၶေႇၶႃႈၼႃႇ။ မႃးလႄႈၵေႃႈ မၵ်းယဝ်ႉၶႃႈၼေႃႈ။ ၼႆႉၶႃႈ ၶဝ်ႈၼိူဝ်ႉၶဝ်ႈၼင်ၵၼ်ၶႃႈ။ ၼႆႉလႄႈၵေႃႈ ပၼ်ပီႈၸၢႆးလူင်ႁဝ်းသဵပ်ႇၶႃႈၼေႃႈ။ မိုဝ်းသဵပ်ႇၶႃႈ။ ႁဝ်းတေမႃးသဵပ်ႇၶႃႈၼႃႇ။ ႁဝ်းတေၸႂ်ႉမႆႉၼႆႉၶႃႈၼႃႇ။ မႃးၶႃႈ။ သဵပ်ႇၽွမ်ႉယၢင်ႈၶႃႈၼႃႇ။ တူၺ်းၶႃႈၼႃႇ။ ႁဝ်းတေသဵပ်ႇ လႄႈၵေႃႈ ႁဝ်းတေမႃးယၢင်ႈၸိူင်ႉၼႆၵေႃႈ ပႂ်ႉၸွမ်းတူၺ်းၶႃႈၼႃႇ။ ဢူဝ်ႇၶေႇ တေသဵပ်ႇမိုဝ်းၶႃႈၼႃႇ ပီႈၸၢႆးလူင်ၼႃႇ။ ဢူဝ်ႇၶေႇၶႃႈၼႃႇ။ ၵမ်းလဵဝ်ၵေႃႈ ၶႃႈၵေႃႈႁဵတ်းၸိူင်ႉၼႆၶႃႈၼႃႇ။ ႁဝ်းတေႁၼ်ၸိူင်ႉၼႆၶႃႈ။ သဵပ်ႇမႆႉၸိူင်ႉၼႆယဝ်ႉၶႃႈၼႃႇ။ ၵမ်းမႃး ႁဝ်းတေပႆယၢင်ႈ ယဝ်ႉၵေႃႈ ပဵၼ်ၸိူင်ႉႁိုဝ်ၼႆ ပႂ်ႉၸွမ်းတူၺ်းၶႃႈၼႃႇ။ ၵမ်းလဵဝ်ၵေႃႈ ၾႆးႁဝ်းၵေႃႈ သုမ်ဝႆႉႁဵပ်ႈရွႆႉၶႃႈၼႃႇ။ ၵမ်းမႃး ႁဝ်းတေမႃးပိင်ႈၼိူဝ်ႉမူၵၼ်ယဝ်ႉၶႃႈၼႃႇ။ ၼႆႉၶႃႈၼေႃႈ။ ၼႆႉၶႃႈ ၼိူဝ်ႉမူၶႃႈ။ ၼိူဝ်ႉမူႁဝ်းၶႃႈၼႃႇ။ ဝၢင်းၶႃႈၼႃႇ။ ဝၢင်းပဵၼ်တီႈႁဵပ်ႈရွႆႉၶႃႈၼႃႇ။ ဝၢဝ်း သုတ်းယွတ်ႈၶႃႈၼႃႇ။ ၼိူဝ်ႉမူသၢမ်ၸၼ်ႉ ယၢင်ႈၸိူင်ႉၼႆၶႃႈ။ မၼ်းတေၵွပ်ႇဢႃႈ တေမႆႈဢႃႈ ၸိူင်ႉၼႆၼႆႉ ပႂ်ႉၸွမ်းတူၺ်းၶႃႈၼႃႇ။ ႁႂ်ႈမုၼ်မုၼ် တီႈလႆႈ 20 ၼႃႇထီႇၶႃႈၼေႃႈ။ မုၼ်မူႁၼ်ၶႃႈ မုၼ်မူႁၼ်ၶႃႈ။ ဢူဝ်ႇၶေႇၼေႃႈ မႃးလႄႈၵေႃႈ ၶႃႈပႂ်ႉၼိူဝ်ႉတေသုၵ်းၵေႃႈ ၶႃႈတေမႃးတမ်ၼမ်ႉၸိမ်ႉသၢမ်ရူတ်ႉၶႃႈၼႃႇ။ ၼႆႉၶႃႈ ၶူၵ်ႉၶဝ် ထမ်ႇမၸၢတ်ႈၶႃႈ လိုမ်းဢဝ်မႃး ၸႂ်ႈဢႃႈ ၼႆႉၶႃႈ ၶၼ်ႈတွၼ်ႈလႅၵ်ႈ သႂ်ႇၶဝ်ႈၶႃႈၼေႃႈ။ ဢူၺ်းၶႃႈၼႃႇ လဵဝ်ပီႈၸၢႆးငႄႈၵေႃႈ တမ်ၸိမ်ႉသၢမ်ရူတ်ႉၼႆႉၶႃႈ ၶႃႈၼႆႉတေမႃးႁဵတ်းၼမ်ႉၸိမ်ႉၸႅဝ်ႇၼႆႉၶႃႈၼႃႇ မႃးၸွမ်းတူၺ်းၶႃႈၼႃႇ။ ဢၼ်ၼႆႉ ၼမ်ႉၸိမ်ႉၸႅဝ်ႇၶႃႈၼႃႇ။ ဢေႃႈ ၼႆႉ ၼႆႉၶႃႈ ၼမ်ႉၸိမ်ႉသၢမ်ရူတ်ႉၶႃႈၼႃႇ။ ယဝ်ႉၶႃႈၼႃႇ မႃးၶႃႈ။ ဢူဝ်ႇၶေႇၶႃႈၼႃႇ တေႃႈလဵဝ်ၵေႃႈ ပီႈၸၢႆးငႄႈၶဝ်ၵေႃႈ ႁဵတ်းၼမ်ႉၸိမ်ႉသၢမ်ရူတ်ႉ ၶႃႈၵေႃႈ ႁဵတ်းၼမ်ႉၸိမ်ႉၸႅဝ်ႇၼႆၶႃႈၼႃႇ။ ၶဝ်ၵေႃႈ ယဝ်ႉၶႃႈ ပဵၼ်ဢၼ်တေယဝ်ႉၶႃႈ ၼႆႉယင်းပႆႇယဝ်ႉၶႃႈၼႃႇ။ ၶႃႈၼႃႇ ပႆႇၸိမ်ႉတိူဝ်ႉ ပႆႇၸွမ်းပီႈၸၢႆးငႄႈယူႇၶႃႈ။ ဢလူဝ်း သုတ်းယွတ်ႈ ၼမ်ႉၸိမ်ႉၸႅဝ်ႇၶႃႈၼႃႇ။ ၼႆႉ ႁဝ်းတေမႃးၵပ်းမူသၢမ်ၸၼ်ႉႁၼ်ၼႆၶႃႈၼႃႇ။ ပႆႇၸွမ်းၼႆၶႃႈၼႃႇ။ ၸႅဝ်ႇၶႃႈ ၸႅဝ်ႇၶႃႈ။ ၼႆႉ လိူမ်ႈလီၵိၼ်လီလွႆမႃးၶႃႈၼႃႇ။ လီၵိၼ်လီလွႆမႃးယဝ်ႉၼႃႇ။ ဢူဝ်ႇၶေႇၶႃႈၼႃႈ။ လဵဝ်ၵေႃႈ တူၺ်းၼႃႈၶႃႈ ၼိူဝ်ႉမူႁဝ်းၶႃႈ။ မူၵွပ်ႇပႅတ်ႈယဝ်ႉၼေႃႈ။ မူၵွပ်ႇၵႂႃႇယဝ်ႉၶႃႈၼႃႈ။ ၼႆႉၶႃႈ ၾင်းတူၺ်းသဵင်ၶႃႈ။ ၼႆႉၶႃႈၼႃႈ။ ဝၢဝ်း။ ဢူဝ်ႈ ၵႅတ်ႇတႄႉၶႃႈၼႃႈ မေႇၼူးၼႆႉၶႃႈၼႃႈ။ မူသၢမ်ၸၼ်ႉႁၼ်ၼႆႉၶႃႈၼႃႈ။ ႁဝ်းႁၼ်ပႅပ်ႇမိူၼ်ပိူၼ်ႈ လႄႈၵေႃႈ ႁၼ်ၼင်ၵွပ်ႇတူၺ်းၶႃႈၼႃႈ တူၺ်းၶႃႈၼႃႈ။ ၼႆႉၶႃႈ။ တၢင်းၼႂ်းၼုမ်ႇၶႃႈ တၢင်းၼွၵ်ႈၵွပ်ႇၶႃႈ။ ပေႃးႁၼ်ယဝ်ႉၵေႃႈ ၵူတ်းလၢႆႉ ၵူတ်းသျႄးၼႃႈၶႃႈ။ ႁဝ်းတေၽွမ်ႉၵိၼ်ၵၼ်ယဝ်ႉၶႃႈၼႃႈ။ မႃးၶႃႈ ၸွမ်းၶႃႈ။ ဢူဝ်ႇၶေႇၶႃႈ တေႃႈလဵဝ်ၵေႃႈ ႁဝ်းတေမႃးသမ်ႇလႄႇ လႄႈၵေႃႈ ၵိၼ်ၵၼ်ၼႃႈ။ ႁဝ်းတေမႃးလွင်းၵိၼ်တူၺ်းၵၼ်ၼႃႈ။ ဢူဝ်ႈ တူၺ်းတႃႇတၢင်းဢၼ်ၼၼ်ႉၼႃႈ သုတ်းယွတ်ႈၶႃႈ။ ဢဝ်လူၺ်ႈ ၸဝ်ႈငႄႈ ႁၼ်လူၺ်ႈ ၼႆႉၶႃႈ ၼႆႉ ၼေႃႈ။ သမ်ႇလႄႇၶႃႈ ၸဝ်ႈငႄႈ။ ၼႆႉ။ ဢူၺ်း ႁွမ်ႁွမ်ၶႃႈၼေႃႈ။ ဢူဝ်ႈ ဢူဝ်ႈ သုတ်းယွတ်ႈၶႃႈ။ ဢူဝ်ႈ ၼႆႉၶႃႈၼေႃႈ ႁဝ်းတေသွႆးၼၼ်ႉ ပၼ်ၵၼ်ၵေႃႈ ပွတ်းပွၵ်ႈၶိုၼ်းဢဝ် ၼႆႉၶႃႈၼေႃႈ ႁၢမ်ႈၸိမ်ႈဢႃႈ။ ၼင်ၵွပ်ႇၶႃႈ ၼင်ၵွပ်ႇဢႃႈ။ ၸိမ်ႈတူၺ်းၼင်ၼၼ်ႉ တၢင်းၼေႃႈ။ မႃး ၸၢႆးလူင် ၼင်။ ႁဵတ်းမိူၼ်မွမ်ႇထၼတ်ႉတႅၵ်ႇဢႃႈ။ သပ်းၶႃႈ သပ်းဢႃႈ ၸၢႆးငႄႈ သပ်းဢဝ်။ ၼႆႉၵၼ်ၼႃႈ။ ဢဝ်မိတ်ႈဢွတ်ႇတူၺ်း။ ၼင်ၵွပ်ႇၶႃႈ ၼင်ၵွပ်ႇၶႃႈ။ ၼင်ၵွပ်ႇၶႃႈ။ ၼႆႉၵၼ်ၼႃႈ။ ၼႆႉၶႃႈ ပၼ်ပီႈၸၢႆးလူင်ၸိမ်ႈတူၺ်းၶႃႈ။ ဢူဝ်းႁူဝ်း ၼႆႉ သုတ်းယွတ်ႈၼေႃႈ။ ၸၢႆးလူင်ၶႃႈ ၸိမ်ႈၶႃႈ။ ၼႆႉၵၼ် ၼင်ၵၼ်ၼႃႈ။ ဝၢဝ်း။ ဢေႃႈ သုတ်းယွတ်ႈ။ ဢေႃႈ။ ၼမ်ႉၸိမ်ႈသင်ၶႃႈၼႆႉ။ ၼႆႉ ၼမ်ႉၸိမ်ႈၸႅဝ်ႇၶႃႈ။ ၼမ်ႉၸိမ်ႈၸႅဝ်ႇၶႃႈ။ ဢေႃႈ ၸႅမ်ႈတႄႉတႄႉၶႃႈ။ ၼင်ၵွပ်ႇ ၵမ်းၼႆႉၶႃႈၼေႃႈ။ ႁွမ်။ ၶႃႈ ၸိမ်ႈတူၺ်း ႁွမ်ႁွမ် ၼမ်ႉၸိမ်ႈသၢမ်ရူတ်ႉၶွင်ၶႃႈတူၺ်းၶႃႈၼႃႈ။ ၵမ်းၼႆႉ ၸိမ်ႈတူၺ်း ၼမ်ႉၸိမ်ႈၸႅဝ်ႇ ပီႈၸၢႆးလူင် ၼႆႉၶႃႈ ဢူမ်လႅၵ်ႈၶႃႈ။ ဝၢဝ်း။ ယွတ်ႈ မီးၶႂၢမ်းပၼ်ယၢႆး။ ၼႃႈ ၼမ်ႉၸိမ်ႈၸႅဝ်ႇၶႃႈၼႃႈ ၼႃႈ။ ၼေႃႈ ၶဝ်ႈမႃးပိၼ်ႇၵၼ်ၼေႃႈ။ ဢေႃႈ ၸႅပ်ႈတႄႉတႄႉ။ ပိၼ်ႇၵၼ်ၶႃႈ။ ဢူဝ်ႈ ၸမ်ၸႂ်လႃႈ။ ၸိမ်ႈၸႅဝ်ႇ ပီႈၸၢႆးလူင်ၼႃႈ။ ဢူဝ်ႈ ၵူတ်းလၢႆႉ ၵူတ်းလၢႆႉ ယွတ်ႈ။ ၶိူင်ႈၼမ်ၼမ်ၼေႃႈ။ ဢူဝ်ႈ ႁွမ် သုတ်းယွတ်ႈတႄႉ ၼမ်ႉၸိမ်ႈၸႅဝ်ႇ ပီႈၸၢႆးလူင်ဢႃႈ။ ၸွတ်ႇၵၼ်ၼႃႈ။ မၼ်းႁဝ်းတေမႃးလွင်းတဵၼ်းၼိူဝ်ႉမၼ်းၶႃႈ။ ၼိူဝ်ႉမၼ်းၵေႃႈ ၼႃႈတႃဢၢပ်ႈဝၢၼ်ၼႃႇၼႃႇ။ ၼႆႉၵေႃႈၼႃႇ ပွတ်း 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 ဢဝ်ၸိူင်ႉၼႆ။ ၼင်ၵွပ်ႇၼႆႉ လွင်း ယိၼ်းလႄႈၵေႃႈ ပႃးလႄႈ ပႃးလႄႈ ပႃးၵေႃႈ ဢဝ်တႃၵွင်ႈၶယၢၵ်ႈၶႃႈၼႃႇ ၼႆၶႃႈ တႃၵွင်ႈဢူၼ်ႈၼႆၶႃႈ။ ဢူဝ်ႈ ပၼ်ၵိၼ်သဵင်ႈၼႆၵၼ်ၼႃႇ။ ဢူဝ်ႈ ၼႆႉၶႃႈ ဢဝ်ၼမ်ႉၸိမ်ႈသႂ်ႇငႄႈ ၸိၵ်းၵၼ်ၵိၼ်ၶႃႈ။ မႃး ၸူတ်ႇၶႃႈ ၸူတ်ႇၶႃႈ။ ဢရွႆႇၼႃႇၶႃႈၼႃႇ ၸိၵ်းၵၼ်ၶႃႈ။ ၼႃႇ ဢဝ်လႄႈ ႁဝ်းၵိၼ်ၽွမ်ႉၵၼ်ၼႃႇ သၢမ်ၵေႃႉသီႇၵေႃႉ ဢဝ် ၼႆႉၵၼ်ၼႃႇ ဢဝ်လႄႈ လုၺ်း။ ၵႅမ်ႈၸႅဝ်ႈၸႅဝ်ႈၼႃႇ။ ဢူဝ်ႈ ၸႅဝ်ႈၸႅဝ်ႈ ၼႆႉၼူၼ်ႉၼႆႉ။ ၼင်ၵပ်းၼင်ပွင်ၶႃႈ။ ၵူတ်းလၢႆႉၶႃႈ ၵူတ်းသျႄးၵႅမ်ႈလၢႆႉၶႃႈၼႃႇ ၵူတ်းလၢႆႉ ၵူတ်းသျႄးပၼ်ၶွင်ၶႃႈၼႃႇ။ ၵူတ်းၵလိင်ႇ ႁိုဝ်ဝႃႈ ၵူတ်းမၢၵ်ႇႁိင်ႇၶႃႈ။ လႄႈၵေႃႈ ၶဝ်ၸိူၵ်ႈၼႆဝႃႈ ၵႂႃႇႁဵတ်းၸွမ်းလႄႈၶႃႈၼႃႇ။ တူၺ်းၶလိပ်ႉၶႃႈ ႁဵတ်းၸွမ်းၶႃႈၼႃႇ။ သုတ်းယွတ်ႈၶႃႈ။ သုတ်းယွတ်ႈၶႃႈၼႃႇ။ ၶလိပ်ႉတေႃႇမိူဝ်းၼႆႉၵေႃႈ ၼႃႇၶႃႈ ႁဵတ်းဢီႈသင်ၼႆၵေႃႈ ၸွမ်းတူၺ်းၶႃႈၼေႃႈ။ ၶႂ်ႈႁႂ်ႈႁဵတ်းၶလိပ်ႉဢီႈသင်ၼႆၵေႃႈ မဵၼ်ႈမႃးတၢင်းတႂ်ႈၼေႃႈ။ ၶွမ်းမႅၼ်ႉၶႃႈၼႃႇ။ ၶလိပ်ႉယၢင်ႇ တေႁႂ်ႈၵႂႃႇတီႈလႂ်ၼႆၵေႃႈ ၶွမ်းမႅၼ်ႉမႃးၶႃႈၼႃႇ။ ၶွမ်းမႅၼ်ႉမႃးလႆႈၶႃႈ။ ၼႆႉ ၼမ်ႉၸိမ်ႈၸႅဝ်ႇၼႆႉ မီးပႃးႁူဝ်ပူၸိူင်ႉၼႆၶႃႈ။ ၼႆႉၶႃႈ။ ဢူဝ်ႈ သုတ်းယွတ်ႈ။ မၼ်းပဵၼ်ႁွမ်ႁူဝ်ယႂ်ႇဢႃႈ။ သုတ်းယွတ်ႈ။ ၶလိပ်ႉႁဝ်းၵေႃႈ တေမီးၵၼ်ၼႆၶႃႈၼႃႇ။ ၸိူဝ်ႉၵၼ်ၶလိပ်ႉတေႃႇၵႂႃႇ။ ပေႃးၸိူဝ်ႉၶလိပ်ႉၼႆႉၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း တီႈၶျွင်ႈယူႇထုပ်ႉၼႆၶႃႈၼႃႇ။ ၵဵဝ်ႇၵေႃႈ မီးၵၼ်ၼႆဢေႃႈၶႃႈ။ ၶလိပ်ႉၼႆႉၵေႃႈ မီးၵၼ်ၼႆၶႃႈၼႃႇ။ ပၢႆႉပၢႆၶႃႈ။ ပၢႆႉပၢႆၶႃႈ။